ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip، ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕAshursat ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܬܝܡܘܢ ܓܫܩܚ ܥܠܝܗܝ ܡܥܘܕܠܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕAshursat ܟܠܗ ܐܘܣܬܪܠܝܐ، ܢܝܘܙܝܠܢܕ ܘܟܠܗ ܕܘܢܝܐ، ܩܕܡܬܐ ܒܪܝܟܬܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ. ܐܕܝܘܡ ܩܕܡܬܐ ܫܒܬܐ 28 ܒܬܫܪܝܢ ܩܕܡܝܐ 2017. 28 ܒܐܟܬܘܒܪ 2017. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܐܬܝܐ ܝܠܗ ܩܬܘܟܘܢ ܡܢ ܣܝܕܢܝ، ܐܘܣܬܪܠܝܐ، ܘܕܐܗܐ ܚܘܪܙܐ ܒܢܝ̈ ܐܘܡܬܝ ܒܚܙܝܐ ܝܬܘܢ ܡܢܕܪܫ ܐܝ ܩܨܬ ܩܘܪܕܝܐ ܕܐܟܝ ܨܦܝܠܐ، ܘܒܚܝܠܐ ܕܡܪܝܐ ܩܕ ܩܘܪܕܝܐ ܫܬܐܣܝ ܠܗ ܓܘ ܐܩܠܝܡܐ ܕܓܢܝܗܝ، ܝܥܢܝ ܠܐ ܓܘܓܝ ܪܒܐ ܠܕܘܟܢ̈ܐ ܐܚܪ̈ܢܐ، ܘܠܐ ܪܒܐ ܕܪܫܝ ܡܢ ܒܓܕܕ، ܡܣܩܝ ܡܨܠܝ ܡܢ ܒܓܕܕ، ܘܐܢܝ ܒܚܫܒܐ ܝܢܐ ܣܘܠܝܡܢܝܐ ܥܒܕ ܠܗ ܚܝܢܬܘܬܐ ܥܠܗ، ܐܢܐ ܬܪܝ ܓܒ̈ܐ ܗܠ ܦܠܫܝ ܡܥܘܕܠܐ، PUK ܝܐ KDP، ܗܡ ܕܒܪܙܢܝܐ ܘܗܡ ܕܐܢܐ ܕܣܘܠܝܡܢܝܐ ܟܐ ܦܠܫܝ ܡܥܘܕܠܐ، ܐܝܬܢ ܥܕܢܐ ܕܨܕܡ ܩܛܝܠ ܝܢܐ ܡܥܘܕܠܐ ܒܢܝ̈ ܐܘܡܬܝ ܗܠ 15000. ܒܓܘ ܕܗܘ ܩܪܒܐ ܕܨܕܡ ܠܐ ܗܘܐ ܗܝܪܐ ܩܐ ܐܪܒܝܠ، ܬܘܝܐ ܚܫܬܐ ܐܪܒܝܠ. ܒܘܬ ܕܐܗܐ ܝܠܗ ܒܢܝ̈ ܐܘܡܬܝ ܐܢܝ، ܗܕܝܐ ܬܗܪܢ ܟܐ ܣܢܕܐ ܩܐ ܣܘܠܝܡܢܝܐ، ܚܕ ܚܕ ܓܗܐ ܟܐ ܣܢܕܐ ܗܘܐ ܩܐ ܐܪܒܝܠ، ܗܕܝܐ ܚܕܐ ܛܠܬܐ، ܒܝܕܥܝܐ ܕܩܛܘܐ ܩܘܒܪܐ ܒܠܕܢܐ ܝܠܗ. ܐܝܢܐ ܐܚܢܢ ܐܬܘܪ̈ܝܐ ܒܢܝ̈ ܐܘܡܬܝ ܓܪܓ ܨܦܚ ܠܗ ܡܢܗ، ܘܐܚܢܢ ܐܚܢܢ ܠܐ ܬܚܡܢܚ ܩܐ ܨܒܘܬܐ ܩܘܪܕܝܬܐ ܣܒܒ ܩܘܪܕܝܐ ܓܘ ܟܠ ܦܐܘܐ ܕܥܝܪܩ ܝܢܐ. ܘܝܗܘܐ ܩܕܡܬܐ ܙܐ ܡܢ 1921، ܦܪܝܫܐܝܬ 1924 ܕܣܘܙܓܪܗܘܢ ܕܗܘܝ ܫܪܝܟܐ ܓܘ ܥܝܪܩ. ܘܗܕܝܐ ܐܢܝ ܝܗܘܐ ܐܘܦ ܙܐ ܓܘ ܦܪܡܢܐ ܕܗܘܝܢܐ ܒܘܫ ܥܡ ܐܬܘܪ̈ܝܐ، ܐܢܐ ܗܘܝܢܐ spearhead، ܗܘܝܢܐ ܪܫ ܪܘܡܚܐ ܕܦܪܡܢܐ ܕܝܢ. ܐܚܢܢ ܬܫܥܝܬܐ ܬܡܐ ܝܠܗ، ܠܐ ܝܠܗ ܩܕ ܐܚܢܢ ܡܪܘܚ ܝܐ create ܥܒܕܘܚ ܝܐ ܒܪܝܚ ܕܫܡܢܝܘܬܐ ܚܕ ܟܗܢܐ ܐܬܘܪܝܐ ܟܐ ܒܟܬܒܐ، ܘܐܝܬܢ ܘܦܛܪܝܪܟܐ ܠܐ ܡܢܚܣ ܠܗ ܩܐ ܕܗܘ ܩܫܐ. ܝܥܢܝ ܡܘ، ܐܬܝܐ ܒܩܛܠܐ ܓܗܐ ܟܪܝ ܨܦܝܝ ܗܘܐ ܠܐ، ܝܐ ܐܘܪܡܝ، ܩܕ ܐܬܝܐ ܦܠܫܐ ܩܐ ܨܒܘܬܐ ܝܐ ܕܢܬܐ. ܐܢܝ ܨܦܝܝ ܗܘܐ. ܣܒܒ ܠܐ ܝܗܘܐ ܦܪܝܡܘܟܘܢ ܓܘ ܢܝܪܘܐ ܘܪܟܢ ܘܕܘܟܢ̈ܐ ܐܚܪ̈ܢܐ، ܝܥܢܝ ܩܘܪܕܝܐ ܨܦܝܝ ܗܘܐ ܠܐ. ܐܢܝ ܟܠܗ ܚܝܐ ܗܘܐ، ܢܝܫܐ ܚܝܐ ܝܠܗ ܒܚܙܝܐ، ܐܢܝ ܟܠܗ ܚܝܐ ܝܢܐ. ܐܚܢܢ ܠܐ ܝܘܚ ܗܘܐ ܚܝܐ ܕܢܬܐ ܟܠܗ ܠܐ ܝܗܘܐ ܦܠܫܐ. ܝܥܢܝ ܡܒܝܘܢܐ ܒܒܘ̈ܬܐ ܕܐܢܝ ܩܫܐ ܘܣܒܘܢܘ̈ܬܐ ܘܐܢܣ ܠܐ ܝܢܐ ܦܠܝܫܐ. ܕܝܢܐ ܐܡܪܐ ܠܐ ܝܢܐ ܚܠܝܛܐ ܒܢܝ̈ ܐܘܡܬܝ، ܐܡܪܝܟܝ̈ܐ ܟܬܝܒܐ ܝܢܐ. ܟܠ ܐܬܘܪܝܐ ܠܐ ܝܢܐ nationalist. ܓܢܗ ܘܝܓܪܡ ܙܐ ܒܟܬܒܐ ܝܠܗ. ܐܠܟܣܢܕܪ ܘܝܓܪܡ ܐܡܪܐ ܐܢܐ ܐܬܘܪܝܐ ܟܠܗ ܠܐ ܝܢܐ ܡܚܝܕܐ. ܐܢܐ ܕܟܪܝ ܫܘܠܐ ܦܠܫܐ ܝܗܘܐ ܘܫܘܠܐ ܩܐ ܨܒܘܬܐ ܘܐܝܟ allies ܐܢ ܐܚܪ̈ܢܐ ܠܐ ܝܗܘܐ. ܪܒܐ ܡܢܗ ܠܐ ܝܗܘܐ. ܐܕܝܘܡ ܝܘܡ ܒܚܙܝܐ ܝܬܘܢ ܐܝܟ ܕܡܕܚ ܒܥܒܕܚ parliament، ܘܚܕ ܐܬܪܐ ܕܘܠܗ ܗܝܘܪܢ ܓܘܪܐ ܐܝܢܐ، ܚܙܝܬܐ ܚܪܬܐ ܕܝܗܘܐ ܩܐ ܡܝܩܪܐ ܐܒܝ ܕJapan ܐܡܪܐ ܝܗܘܐ ܩܬܝ ܦܢܝܬܬܘܟ ܠܐ ܗܘܝܐ ܠܒܘܫ ܨܦܝܝ، ܣܒܒ ܐܝܬ ܗܘܐ ܚܕ ܡܢܕܝ ܠܐ ܡܕܥܝܐ ܡܘܕܝ ܝܠܗ ܩܕ ܚܕܟܐ ܓܘܢܓܙܐ ܝܠܗ. ܡܢ ܥܕܬܢ ܩܡܘ، ܡܘ ܥܒܝܕܐ ܝܢܐ، ܐܗܐ secret ܝܠܗ، ܐܢܐ next time ܒܩܪܢ ܠܗ. ܡܘ ܝܗܘܐ ܥܠܬܐ؟ ܕܐܝܬ، ܐܢܐ ܐܬܡܢ ܥܒܝܕܐ ܝܢܐ ܚܕ ܡܢܕܝ، ܚܕ ܓܘܫܬܐ. ܡܢ ܓܒܐ ܕܐܬܝ ܟܣ ܐܠܝܣ ܝܠܕܐ، ܘܐܚܢܢ ܕܘܟ ܐܗܐ ܡܢܕܝ ܠܩܕܡܝܐ ܚܠܐ ܠܗ ܩܐ ܦܝܕܐ ܕܝܢ، ܩܐ ܦܝܕܐ ܕܟܠܗ ܝܠܗ. ܐܝܢܐ ܚܙܝܡܘܢ ܥܕܢܬܐ ܐܚܪܝܐ ܗܠ ܓܢܒܬܐ ܕܬܚܡܢܬܐ ܘܨܠܠܬܐ ܝܠܗ. ܠܐ ܐܚܟܝ، ܠܐ ܝܢܐ ܩܐ ܛܒܬܐ، ܝܥܢܝ ܩܐ ܡܢܕܝ ܨܦܝܝ، ܩܐ ܫܪܪܐ، ܥܕܬܐ ܕܟܠܕܝ̈ܐ، ܥܕܬܐ ܟܠܕܝܬܐ، ܘܚܙܝܬܘܢ ܡܪܝ ܣܟܘ ܫܘܠܐ، ܒܬܪ ܕܥܒܝܕܐ ܠܗ ܓܡܥܝܬܐ ܡܘܬܒܐ ܣܘܢܗܕܘܩܝܐ، ܡܪ ܠܗ ܩܐ ܕܐܢܝ ܟܠܕܝ̈ܐ، ܥܒܘܕܘܢ ܚܕ مجلس ܓܘܪܐ ܕܟܠܕܝ̈ܐ، ܒܚܙܝܬܘܢ، ܒܚܙܝܬܘܢ، ܐܚܢܢ ܕܝܢ ܫܘܪܝ ܚܘܢ ܕܝܢ ܚܕܪ̈ܘܢܢ ܠܐ ܝܗܘܐ، ܥܕܬܐ ܕܝܢ ܕܪܩܘܒܠ ܝܗܘܐ. ܒܘܫ ܙܘܕܐ ܚܕ ܡܝܛܪܦܘܠܝܛܐ ܡܚܪܘܒܐ ܝܠܗ ܓܘ ܕܘܢܝܐ. ܐܝܢܐ ܐܦܣܩܘܦ̈ܐ ܐܚܪ̈ܢܐ ܓܪܓ ܪܥܫܝ. ܦܛܪܝܪܟܐ ܓܢܗ ܓܪܓ ܪܥܫ. ܡܘ ܝܠܗ ܠܦܝܕܐ ܕܐܗܐ ܥܡܐ، ܡܐ ܡܩܡ ܠܗ ܥܠܡܐ. ܘܐܝܓܗ ܕܗܘܐ ܠܗ ܐܚܟܝ ܓܡܥܝܬܐ ܫܘܠܐ ܩܪܝ ܠܗܘܢ ܐܢܝ ܕܠܐ ܝܢܐ ܐܚܟܝ ܡܢ ܬܚܡܢܬܐ، ܝܐ ܡܢ ܕܝܪܐ ܕܚܙܝ، ܓܘ ܕܐܢܝ ܗܡܙܡܝܬ̈ܐ ܕܝܢܐ ܗܡܙܘܡܐ ܗܕܟܐ ܡܝܛܪܦܘܠܝܛܐ ܗܕܟܐ، ܩܕ ܦܝܫܝ ܬܡܐ ܥܠܡܝ̈ܐ ܙܐ ܐܝܟ ܕܝܢ ܗܘܡܙܡܐ، ܗܡܙܡܚ. ܩܕ ܡܕܥܚ ܠܗ ܚܠܛܗ. ܐܝܢܐ ܠܗܕܟܐ ܐܙܢܝ، ܐܢܝ ܒܝܠ ܠܓܢܝܗܝ ܝܢܐ، ܒܫܘܠܐ ܝܢܐ، ܥܒܕܐ ܝܢܐ، ܐܝܓܗ ܒܘܫܠ ܠܘܟ ܡܢ ܩܘܪܕܝܐ، ܐܕܝܐ ܕܚܘܠܘ ܠܗ ܗܘ ܚܡܨܐ ܕܝܬܘܢ ܒܘܫܠܐ ܡܢܝܗܝ. ܩܕ ܒܪܙܢܝ، ܐܬܘܪ̈ܝܐ ܟܠܗ ܟܐ ܒܥܝ ܠܘܟ. ܡܐ ܐܝ ܡܪܐ ܐܬܘܪ̈ܝܐ ܟܐ ܒܥܝ ܠܗ؟ ܐܚܢܢ ܬܙܐ ܒܫܡܥܐ ܝܘܚ ܡܢܕܝ ܓܘ ܕܘܢܝܐ، ܓܘ ܬܒܝܠ، ܓܘ ܓܠܘܬܐ. ܒܓܢܝ ܟܐ ܒܥܝ ܠܗ. ܐܝܬܠܗܘܢ ܚܙܡܝܘܬܐ. ܒܪܝܡܬܝ ܐܝܬ ܗܘܐ ܪܒܐ ܓܘ ܕܐܝܐ نادي الثقافي العراقي، ܐܢܐ ܚܕܐ ܓܗܐ ܩܐ ܟܣܝ ܡܓܠܕܐ ܕܝܘܬ ܐܬܝܐ ܠܐܟܐ، ܥܠ ܡܢܚܐ ܕܣܗܕܐ ܡܪܝ ܚܢܢܝܐ ܕܢܚܐ، ܦܛܪܝܪܟܐ ܕܥܕܬܢ، ܡܓܠܕܐ ܝܗܘܐ، ܥܕܢܐ ܕܐܡܪܝ ܟܣܝ، ܡܘ ܝܗܘܐ ܬܚܡܢܬܘܟ ܒܕܐܝܐ ܓܘ ܒܓܕܕ ܐܝܐ النادي الثقافي الآشوري؟ ܐܡܪܝ ܩܡܘ ܐܠܝܣ؟ ܐܡܪܝ ܐܝܬ ܗܘܐ ܐܘܡܬܢܝ̈ܐ ܓܘܗ ܟܣܝ، ܝܐ، ܐܡܪܝ ܩܐ ܨܒܘܬܢ ܝܘܬܪܢܐ ܠܝܬ ܗܘܐ ܠܗ. ܟܣܝ ܠܐ ܗܕܟܐ. ܘܝܘܚ ܗܘܐ ܓܘ ܚܕ ܒܝܬܐ ܐܪܚܘܝܬܐ ܩܐ ܚܪܡܫܐ. ܘܐܬܐ ܠܢ ܚܕ ܚܪܡܫܐ، ܐܬܐ ܠܢ ܡܘܝܕܠܐ، ܐܡܪܝ ܟܣܝ، ܝܥܢܝ ܡܘ، ܐܡܪܝ ܪܒܐ ܡܢܝܗܝ ܒܥܬܝ̈ܐ ܗܘܝܐ ܗܘܐ، ܒܥܬܝ̈ܐ ܗܘܝܐ ܝܢܐ. ܘܪܒܐ ܡܢܝܗܝ ܗܘܐ ܟܘܡܘܢܝܣܬܝ̈ܐ. ܚܕ ܬܠܬܐ ܐܪܒܥܐ ܚܡܫܐ ܓܢܝܗܝ ܓܘܗ ܐܘܡܬܢܝ̈ܐ ܐܬܘܪ̈ܝܐ ܡܓܡܐ. ܐܢܝ ܙܐ ܠܝܬ ܗܘܐ ܠܗܘܢ ܚܕ ܚܝܠܐ. ܐܝܢܐ ܣܡܐ ܙܘܕܐ ܒܥܬܝ̈ܐ ܗܘܝܐ ܝܢܐ، ܕܒܥܬܝ ܗܘܘ ܘܐܣܝܪܐ ܝܢܐ ܒܕܘܟܢ̈ܐ ܐܚܪ̈ܢܐ. ܝܥܢܝ ܩܐ ܨܒܘܬܐ نادي ثقافي ܠܝܬ ܗܘܐ ܠܗ ܚܕ ܦܝܕܐ. ܗܘ ܓܒܢ ܗܘܐ ܒܟܣܝ ܒܡܪܝ ܕܢܚܐ ܗܘܐ، ܗܘ ܣܒܒ ܝܕܥܝ ܗܘܐ ܠܗܘܢ ܡܢܕܝܢ̈ܐ، ܝܥܢܝ جنس ܐܝܬ ܗܘܐ ܠܗ ܚܒܪ̈ܐ ܐܚܪ̈ܝܐ. ܗܝܓܗ ܪܒܐ ܡܢܝܗܝ ܦܠܝܛܐ ܝܢܐ ܡܢ ܕܗܘ نادي ثقافي ܒܢܝ̈ ܐܘܡܬܝ ܓܘ ܐܘܡܬܐ ܕܝܗ ܟܐ ܟܬܒܝ ܫܘܠܐ، ܟܐ ܛܫܝ ܠܗ ܓܢܗ، ܐܝܢܐ ܐܢܝ ܗܘܝܐ ܝܢܐ. ܗܘܝܐ ܝܢܐ ܒܥܬܝ̈ܐ، ܐܝܬܢ ܗܘܝܐ ܝܢܐ ܟܘܡܘܢܝܣܬ̈ܐ، ܡܚܪܘܒܐ، ܡܒܫܘܪܢ، ܠܝܬ ܗܘܐ ܦܠܫܬܐ ܩܐ ܨܒܘܬܐ، ܗܝ ܥܕܢܬܐ. ܘܐܝܬ ܗܘܐ ܡܢܝܗܝ ܩܕ ܕܝ ܐܘܡܬܢܝ̈ܐ ܗܘܝܐ ܝܢܐ ܐܢܝ ܠܝܬ ܗܘܐ ܠܗܘܢ ܚܕ ܩܠܐ. ܐܝܬܢ ܡܢܝܗܝ ܗܘܝܐ ܝܢܐ ܒܠܟܐ ܕܝܡܘ، ܗܝ ܥܕܢܬܐ ܓܘ ܕܗܘ نادي ثقافي ܒܠܟܐ ܗܘܝܐ ܝܢܐ ܟܗܢ̈ܐ، ܠܐ ܝܢܐ ܗܘܝܐ ܟܗܢ̈ܐ، ܠܐ ܝܢܐ ܗܘܝܐ ܫܡܫ̈ܐ ܙܐ، ܗܘܝܐ ܝܢܐ ܓܝܠܐ، ܗܘܝܐ ܝܢܐ ܡܢ ܓܘ ܕܗܝ ثقافة، ܝܥܢܝ ܓܘ ܕܗܝ ܡܪܕܘܬܐ ܕܐܢܝ ܦܠܝܛܐ ܝܢܐ. ܘܐܢܝ ܝܢܐ ܕܝ ܒܠܟܐ ܫܩܝܠܐ ܕܪܓܐ ܓܘ ܥܕܬܐ ܚܕܟܡܐ ܡܢܝܗܝ. ܘܐܢܝ ܡܚܪܘܒܢܐ ܝܢܐ ܒܢܝ̈ ܐܘܡܬܝ. ܐܗܐ ܚܒܪܐ ܣܠܡܬ، ܐܢܐ ܒܘܩܪܢ ܗܘܐ ܠܗ ܡܢ ܟܣܝ، ܡܢ ܡܪܝ ܚܢܢܝܐ ܕܢܚܐ. ܓܘ ܣܝܕܢܝ، ܫܢ̈ܐ ܫܢ̈ܐ، ܐܢܐ ܐܝܬ ܗܘܐ ܠܝ ܚܕ ܒܘܫ ܙܘܕܐ ܟܘܣܐ، ܡܘܓܝܠܢ ܗܘܐ، ܒܘܩܪܝ. ܡܢ ܟܣܝ، ܡܘܕܝ ܬܚܡܢܬܘܟ ܡܘܕܝ ܝܠܗ ܒܕܐܗܐ نادي ثقافي الآشوري ܕܡܪܘܢܐ؟ ܐܡܝܪܗ ܩܡܘ ܝܠܗ ܒܩܘܪܬ؟ ܐܡܝܪܗ ܒܘܬ ܨܒܘܬܢ، ܝܥܢܝ ܒܘܬ ܩܨܬܢ ܐܬܘܪܝܐ، ܝܥܢܝ ܨܦܝܝ. ܐܡܝܪܗ ܠܐ. ܠܐ. ܠܐ ܝܠܗ ܠܕܗܘ ܬܘܩܠܐ. ܐܝܬ ܗܘܐ ܒܥܬܝ̈ܐ ܓܘ ܟܡܐ ܐܣܝܪܐ ܝܗܘܐ. ܐܝܓܗ ܡܢ ܕܗܝ ܡܕܪܫܬܐ ܕܝܢܐ ܦܠܝܛܐ، ܐܦܢ ܝܢܐ ܥܒܝܕܐ ثقافة، ܥܒܝܕܐ ܡܢܕܝ، ܐܝܢܐ ܬܠܝܚܐ ܝܢܐ ܒܘܫ ܙܘܕܐ ܗܠ ܐܕܝܘܡ ܝܘܡܐ ܕܬܠܚܐ ܝܢܐ، ܐܝܬܢ ܡܢܝܗܝ ܗܕܟܐ propaganda ܥܒܕܝ. ܚܕ ܡܢܝܗܝ ܡܐ ܚܠܛܐ ܥܒܕ، ܚܪܬܐ ܚܠܛܐ ܕܗܘ ܡܟܣܝ ܠܗ، ܣܒܒ ܫܘܛܢܝܘܬܐ ܟܐ ܬܚܡܢܝ. ܝܐ ܐܩܠܝܡܝܘܬܐ ܬܚܡܢܝ، ܝܐ ܘܛܢܝܘܬܐ ܬܚܡܢܝ، ܫܩܠܝ ܠܗ ܘܛܢܝܘܬܐ ܠܥܠ ܡܢ ܟܠ ܡܢܕܝ. ܝܒܐ، ܐܢܐ ܓܘ ܡܘܕ وطنية، ܐܢܐ ܓܘ ديمقراطية عراقية، ܓܘ 36 مليون عراق، ܡܘܪܝܬܘܢ ܠܝ ܐܢܐ 1 مليون ܝܘܢ. ܡܘܕ ديمقراطية؟ ܩܡܬܐ ܐܪܝ ܗܠ ܡܘܠܐ ܚܪܬܐ ܡܘܪܘ ܠܝ ܓܘ 700 ديمقراطية، ܒܬ ܥܒܪܚ ܒܢܘܟܘܢ. ܐܢܐ ܐܩܠܝܡܝ ܫܩܝܠܘܢ، ܐܪܘ ܫܩܝܠܘܢ، ܩܘܪܕܝܐ ܚܙܝ ܙܐ ܪܢܓܐ ܗܘܢܢܝ. ܐܝܢܐ ܡܘܪܝܬܘܢ ܠܝ ܓܘ ديمقراطية. ܚܪܬܐ ܓܘ ܕܐܗܐ ܦܠܘ. ܘܡܘܕ ܐܘܡܬܢܝܘܬܐ؟ ܐܢܝ ܦܠܚܐ ܝܢܐ ܓܘ ܕܐܗܐ وطنية. ܩܘܪܕܝܐ ܠܐ ܝܗܘܐ ܦܠܚܐ ܓܘ وطنية. ܡܢ ܕܘܓܠܐ ܝܗܘܐ ܦܠܚܐ ܓܘ وطنية. ܐܝܢܐ ܦܠܚܐ ܝܗܘܐ ܐܘܦ ܙܐ ܩܐ ܢܝܫܘ، ܩܐ ܫܪܝܟܘܬܐ. ܠܐ ܐܚܟܝ ܫܪܝܟܘܬܐ، ܫܩܠܐ ܝܘܬܪܢܐ، ܐܩܠܝܡ ܘܒܢܝ ܠܗ. ܗܘܢܢܐ. ܐܬܘܪ̈ܝܐ ܠܐ، ܡܢ ܟܠ ܒܝ ܥܒܝܪܝ ܓܘ وطنية ܘܒܛܢܝܐ. ܘܥܪܒܐ ܗܠ ܬܐ ܡܣܚܘܪܐ ܒܝܗ، ܐܚܬܘܟܘܢ ܘܪܕܐ ܝܬܘܢ، ܘܐܚܬܘܟܘܢ ܪܝܚܐ ܕܥܝܪܩ ܝܬܘܢ، ܘܐܚܬܘܟܘܢ ܐܨܠܐ ܕܥܝܪܩ ܝܬܘܢ، ܘܐܚܬܘܟܘܢ ܗܕܟܐ ܘܗܕܟܐ، ܐܝܢܐ ܐܬܘܪ̈ܝܐ ܡܣܟܢܐ ܡܝܬܐ ܡܟܦܢܘ ܘܥܪܝܩܐ. ܥܪܒܝܐ ܝܢܐ. عنصريين ܝܢܐ ܥܪܒܝܐ ܥܠ ܥܪܒܝܘܬܝܗܝ. ܐܝܢܐ ܗܡܢܘ، ܐܝܓܗ ܕܚܕ 50 ܦܘܫܢܓܐ ܟܠܐ ܓܘ ܦܘܡܗ، ܐܠܝ ܒܝܟ ܒܩܝ. ܐܢܐ ܥܪܒܝܐ ܕܥܝܪܩ ܒܝܕܥܝܐ ܝܬܘܢ، ܘܐܢܬܘܢ ܥܪܒܝܐ ܟܠܢܐܝܬ. ܠܐ ܝܢܐ ܐܘܪ̈ܙܐ. ܝܕܥܬ ܐܢܐ ܟܠܗ ܝܣܪܝܠ، 3 مليون، ܟܠܗ ܗܘܝܬܐ ܗܘܐ ܟܝܣ. ܟܠܗ ܐܣܠܡ، ܙܐ ܠܐ ܐܚܟܝ ܩܐ ܥܪܒܝܐ. ܡܘ ܟܠܝ ܠܗܘܢ ܓܪܓ ܟܠܬ. ܒܩܘܠܐ ܕܡܘܫܐ ܕܝܢ ܐܡܪܐ ܚܕ ܗܘܐ ܩܐ ܐܘܡܬܘܟ ܒܥܝܬ ܢܛܪܬ ܠܗ، ܐܡܪܐ ܐܢܐ ܒܥܝܢ ܡܢ ܟܠ ܚܕ ܝܗܘܕܝܐ ܗܘܐ ܠܗ ܚܕ ܟܝܣܬܐ ܕܩܡܚܐ ܓܘ ܐܘܛܓܗ ܘܚܕ ܬܘܒ ܬܚܘܬ ܪܫܗ ܩܕܡܘܟ، ܝܥܢܝ ܬܘܒ ܗܘܐ حاضر. ܓܘ ܗܕܟܐ jungle، ܓܘ ܗܕܟܐ ܒܪܒܪܝܐ ܕܓܪ ܚܝܝ. ܗܘ ܐܬܘܪܝܐ ܕܓܪ ܗܕܟܐ ܚܝܐ ܗܘܐ. ܐܝܢܐ ܐܢܐ ܕܝܘܢ ܓܘ نادي ثقافي ܘܫܘܠܐ، ܐܝܬܢ ܡܢܝ ܗܕܝܐ ܦܝܫܐ ܝܢܐ، ܐܝܬܢ ܙܝܕ ܕܐܢܝ ܓܘ ܕܘܢܝܐ ܓܘ ܓܠܘܬܐ ܦܠܚܐ ܝܢܐ. ܗܠܒܬ ܠܝܬ ܠܝ، ܐܝܬܢ ܐܘܡܬܢܝ̈ܐ ܒܓܘܝ، ܟܣܝ ܐܡܪ ܗܘܐ، ܐܝܢܐ ܠܝܬ ܗܘܐ ܠܗܘܢ ܚܕ ܚܝܠܐ ܐܘܡܬܢܝܐ ܬܡܐ ܓܘ ܕܗܘ نادي. ܠܐ ܥܒܕ ܗܘܐ ܚܕ ܦܠܛܐ ܩܐ ܥܡܐ ܐܫܘܪܝܐ، ܩܐ ܨܒܘܬܢ. ܥܡܢ ܐܚܪܢܐ ܪܘܚܐ ܝܗܒܐ ܡܢ ܐܝܕܐ. ܐܘܡܬܝ ܐܚܢܢ ܐܝܟ ܐܬܘܪ̈ܝܐ ܬܚܡܢܚ ܩܐ ܒܝܬܢ، ܩܐ ܨܒܘܬܢ، ܣܢܕܚ ܠܕܐܗܐ ܫܘܠܛܢܐ ܐܫܘܪܝܐ ܒܣܪܓܘܢܘܬܐ، ܘܐܢܐ ܒܛܠܒܢ ܩܕ ܡܢ ܥܕܬܢ، ܩܕ ܠܐ ܬܢܝ ܥܕܬܢ ܦܝܫܠܗ ܥܘܠܕܝܬܐ، ܐܗܐ ܬܚܡܢܬܐ ܝܠܗ privilege ܩܐ ܥܕܬܢ ܐܚܟܝ، ܠܐ ܩܕ ܦܪܣܐ ܟܘܪܚܐ ܕܥܒܕ ܠܗ ܓܢܗ ܠܐ، ܠܐ، ܗܘ ܗܡܫܐ ܒܬܪ ܡܚܪܒܬܐ ܒܬ ܗܘܐ، ܗܡ ܒܓܕܕ ܝܠܗ، ܗܡ ܬܡܐ ܝܠܗ، ܗܡ ܟܠ ܕܘܟܢ̈ܐ ܝܠܗ. ܘܓܢܗ ܬܚܡܢܝܬ̈ܐ ܐܚܪ̈ܢܐ ܩܕ ܥܒܕ، ܣܒܒ ܐܢܝ ܒܪܫܐ ܝܢܐ ܡܢܝ ܐܝܬܢ ܒܪܝܢܐ ܬܚܡܢܝܬ̈ܐ ܓܘ ܥܡܐ ܐܬܘܪܝܐ. ܗܘ ܒܝܕܥܝܐ ܝܠܗ. ܩܕ ܚܕ ܥܕܢܬܐ ܐܚܪܝܐ ܡܘܩܘܚ ܠܗ ܐܗܐ ܡܢܕܝ ܩܕ ܥܒܕܘܢ ܗܕܟܐ ܡܓܕ ܩܐ ܟܠܕܝ̈ܐ، ܐܝܢ ܡܢܢ ܓܢܝܒܘܢ، ܐܝ ܬܚܡܢܬܢ ܝܠܗ ܘܐܚܢܢ، ܐܫܪܪܐ ܝܠܗ. ܐܝܢܐ ܐܢܐ ܕܝܢ ܠܐ ܣܢܕܝ ܩܐ ܕܐܗܐ ܡܢܕܝ، ܐܢܐ ܒܣ ܠܗ ܗܝܒܝ ܒܕܪܝ ܠܗ ܒܩܘܪܕܝ̈ܐ. ܪܒܐ ܨܦܝܝ ܩܐ ܩܘܪܕܝ̈ܐ ܕܝܗ ܦܛܪܝܪܟܢ ܪܒܐ ܒܚܝܠܢܐ ܒܬܢܝ ܩܐ ܒܪܙܢܝ، ܗܐ ܒܪܙܢܝ. ܕܝܠܗ ܗܠܢ ܓܘ ܕܐܗܐ ܐܩܠܝܡܐ ܕܩܘܪܕܝ̈ܐ، ܕܫܩܝܠ ܡܬܠܘ ܫܡܗ كردستان، حاضر ܝܠܗ ܐܩܠܝܡܐ ܐܣܝܪܐ ܒܒܓܕܕ. ܗܐ؟ ܗܠܢ ܚܕ ܐܪܥܐ ܓܘ 100 ܟܝܠܘܡܬܪ ܝܪܚܘ، ܠܐ ܒܥܝܚ ܪܒܐ. ܬܢܚ. ܓܪܘܒ ܠܗ ܒܪܙܢܝ. ܦܐ ܚܕ 50 ܟܝܠܘܡܬܪ ܦܬܘ. ܗܠ ܩܬܢ ܓܘ ܙܟܘ، قرب حدود ܬܘܪܟܝܐ، ܗܠ ܩܬܢ ܓܘ ܐܝܟܐ ܕܒܥܝܬ ܩܕ ܐܚܢܢ ܒܢܚ ܠܗ. ܘܚܪܬܐ ܓܒ ܬܚܡܢܐ ܕܘܢܝܐ ܕܐܢܬܐ ܩܐ ܢܝܢܘܐ ܘܕܘܟܢ̈ܐ ܐܚܪ̈ܢܐ. ܐܢ ܚܙܐ ܕܘܢܝܐ ܐܝܬ ܗܘܐ ܓܘܓܬܐ ܡܢ ܒܪܙܢܝ، ܐܠܗܐ ܗܘܐ ܝܘܡܘܟ، ܝܐ ܒܪܙܢܝܐ. ܠܐ ܐܬܘܐ ܠܘܟ ܚܝܢܬܘܬܐ، ܡܐ ܝܗܘܐ ܗܘ ܗܟܪܝ ܚܕܪܘܢܘܟ، ܗܘ ܫܡܙܕܢܝ، ܐܢܐ ܡܐ ܝܗܘܐ. ܐܢܐ ܕܘܙ ܝܢܐ ܓܢܝ ܘܐܕܘܢ ܗܕܟܐ ܐܚܢܢ ܒܢܝ̈ ܦܠܢ ܝܠܗ ܘܒܢܝ̈ ܦܠܢ، ܐܢܐ ܣܒܒ ܥܕܬܢ ܩܬܝ ܗܘܐ ܠܗ ܐܝܩܪܐ. ܐܝܢܐ ܠܐ ܝܢܐ ܐܢܫ̈ܐ ܚܪܘܦܐ ܒܪܝܢܐ، ܐܢܐ ܝܗܘܐ ܐܢܫ̈ܐ ܩܬܝ ܝܗܘܐ ܦܫܡܪܓܝ. ܝܗܘܐ ܐܢܫ̈ܐ ܩܬܝ ܐܝܬ ܒܪܙܢܝ. ܒܪܙܢܝ ܡܢ ܗܕܟܐ ܐܢܫ̈ܐ ܐܬ ܡܘ ܦܪܡܝܬ. ܐܕܝܐ ܝܬܒܬ ܡܢ ܐܬܘܪ̈ܝܐ، ܩܕ ܒܥܝ، ܩܕ ܠܐ ܗܘܝܐ ܥܠܕܝܬܐ ܠܐ ܩܐ ܩܘܪܕܝܐ ܠܐ ܩܐ ܐܬܘܪܝܐ. ܐܬ ܠܝܬ ܠܘܟ ܬܫܥܝܬܐ ܬܡܐ. ܐܚܢܢ ܐܝܟ ܐܬܘܪ̈ܝܐ 100 ܓܘ 100 ܒܬܢܚ ܠܘܟ، ܐܬ ܠܝܬ ܠܘܟ ܬܫܥܝܬܐ ܬܡܐ. ܬܫܥܝܬܐ ܝܠܗ ܒܩܪ̈ܘܬܐ ܘܒܩܨܪ̈ܐ. ܡܚܙܝ ܠܢ ܬܐ ܡܝܩܪܐ ܒܪܙܢܝܐ ܐܙܚ ܠܟܪܟܘܟ. ܒܬܩܘܪܘܟܘܢ، ܡܘܕܝ ܒܬܩܘܪܐ ܐܝܬ ܗܘܐ ܠܘܟܘܢ ܬܡܐ؟ ܐܝܡܢ ܫܘܬܐܣܬܘܢ ܒܬܩܘܪܐ، ܗܐ، ܒܬܩܘܪ̈ܘܬܐ ܕܩܘܪܕܝܐ؟ ܠܐ ܦܠܛܐ 50 ܫܢ̈ܐ. ܒܐܪܒܝܠ، ܐܝܡܢ ܐܝܬ ܠܘܟܘܢ ܒܬܩܘܪ̈ܘܬܘܟܘܢ؟ ܟܡܐ ܫܢ̈ܐ ܝܢܐ ܬܡܐ؟ ܓܘ ܙܟܘ، ܓܘ ܢܘܗܕܪܐ. ܗܕܟܐ ܐܬܘܪ̈ܝܐ ܓܪܓ ܗܡܙܡ ܩܬܝ ܩܕ ܡܫܬܩ ܠܗܘܢ. ܐܝܢܐ ܐܢܝ ܬܡܐ ܠܐ ܗܡܙܡܝ، ܗܟܐ ܒܫܩܠ ܙܘܙ̈ܐ. ܗܘܝܐ ܝܢܐ part ܕܗܘ parliament ܩܘܪܕܝܐ. ܘܟܠ ܡܢ ܕܥܒܕܐ وثيقة ܕܐܢܐ ܗܡܘܢܐ ܩܘܪܕܝܐ ܒܐܣܪܘܢ وثيقة. ܩܘܪܕܝܐ ܩܡܘ ܚܠܐ ܠܗ ܐܬܪܐ ܕܥܒܕ ܠܘܟ وثيقة؟ ܝܐ ܐܬܘܪܝܐ ܚܕ ܙܥܘܪܐ ܬܚܡܢܬܐ. ܒܓܕܕ ܝܗܘܐ ܕܒܘܪ ܠܗ ܐܬܪܐ. ܢܘܢܬܝ ܪܒܐ ܨܒܘܬܢ ܢܦܠܬܐ ܝܠܗ ܠܒܬܪܐ ܓܘ ܕܐܗܐ ܥܕܢܐ ܡܪܕܘܬܐ ܕܝܠܗ ܕܘܢܝܐ ܘcommunication ܕܘܢܝܐ ܘܚܝܠܐ ܕܕܘܢܝܐ. ܒܢܝ̈ ܐܘܡܬܝ ܐܕܝܘܡ ܒܚܕ ܣܥܬ ܡܛܝܐ ܝܬܘܢ، ܒܟܡܐ ܣܥܬ ܡܛܝܐ ܝܬܘܢ ܡܢ ܐܬܪܐ ܠܐܬܪܐ. ܘcommunication ܒseconds، ܒܪܦܦܐ ܡܛܝܐ ܝܠܗ. ܝܥܢܝ ܓܘ ܕܐܗܐ ܥܕܢܐ ܐܚܢܢ ܡܩܪܡܚ. ܐܢܐ ܒܛܠܒܐ ܝܘܢ ܡܢ ܪܒܐ ܡܢ ܐܦܣܩܘܦ̈ܢ ܘܡܝܛܪܦܘܠܝܛܢ ܘܒܚܘܫܐ ܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ ܨܠܝܒܐ ܬܠܝܬܝܐ ܓܘܓ، ܘܠܐ ܡܨܝܬ ܠܚܕܟܡܐ ܡܝܛܪܦܘܠܝܛܐ ܡܘ ܡܪܢ ܫܘܠܐ، ܓܘܓ ܘܐܚܢܢ ܗܙܪ ܝܘܚ ܓܘ ܡܝܕܢ. ܐܕܝܐ ܐܚܢܢ ܥܘܠܕܝܐ ܝܬܘܢ ܠܐ ܝܬܘܢ ܦܝܫܝ ܥܘܠܕܝܐ، ܐܝܢܐ ܡܢܕܪܫ ܗܡܫܐ ܐܚܢܢ ܡܨܚ ܝܗܒܚ ܬܚܡܢܝܬ̈ܐ ܐܚܪ̈ܝܐ، ܠܐ ܡܨܚ ܪܒܐ ܡܢܕܝܢ̈ܐ ܬܢܚ ܠܗܘܢ ܠTV. ܩܐ ܕܐܟܝ ܡܢ ܒܪܙܢܝܐ ܦܠܚܝܬܘܢ، ܘܕܐܟܝ ܡܢ ܒܓܕܕ ܦܠܚܝܬܘܢ. ܘܡܢ ܕܘܢܝܐ، ܒܢܝ̈ ܐܘܡܬܝ، ܟܠܗ ܩܘܢܨܘܠܝܐ ܘسفارات ܕܕܘܢܝܐ ܐܢܝ ܕܝܢܐ ܢܦܝܠܐ ܒܐܝܕ ܩܘܪܕܝܐ، ܠܐ ܝܗܘܐ ܦܠܚܐ ܩܐ ܥܝܪܩ، ܦܠܚܐ ܝܗܘܐ ܩܐ ܐܩܠܝܡܐ ܩܘܪܕܝܐ، ܐܝܟ ܕܝܢ ܐܬܪܐ ܝܗܘܐ، confederation، ܘܡܚܪܘܒܐ ܩܐ ܥܝܪܩ. ܐܚܢܢ ܩܡܘ ܩܠܐ ܥܒܕܐ ܝܗܘܐ ܓܘ ܕܘܢܝܐ؟ ܚܝܠܐ ܝܠܗ ܡܓܠܘܬܐ. ܐܝܟ ܕܐܚܢܢ ܐܕܝܐ ܓܪܓ ܥܒܕܚ ܩܠܐ، ܡܫܝ ܕܥܒܕܐ ܓܘ ܕܘܢܝܐ. ܘܐܗܐ ܦܪܠܡܢ ܕܗܘܐ ܓܘ ܕܘܢܝܐ ܘܫܘܠܛܢܐ ܐܫܘܪܝܐ ܒܣܘܪܓܢܘܬܐ. ܘܦܬܚܬܐ ܝܠܗ ܟܠ ܐܬܘܪ̈ܝܐ ܩܕ ܐܬܝ ܫܪܟܝ ܬܡܐ ܕܚܙܝ ܠܗ، ܐܝܓܗ ܕܩܘܡܐ ܩܘܡܬܐ. ܒܐ ܐܢ ܓܘ ܥܝܪܩ ܝܢܐ ܐܕܝܐ ܡܘܩܪܡܐ ܝܢܐ، ܐܢܝ ܕܝܢܐ ܢܫܝܩܝ ܐܝܕܐ ܕܒܪܙܢܝ ܫܘܠܢܝ ܐܚܪܢܐ، ܐܢܝ ܓܪܓ ܝܬܒܝ ܠܒܝܬܐ. ܐܢܝ ܐܚܪܢܐ ܠܐ ܬܢܚ ܝܗܒܠܘܢ ܚܕ chance ܐܚܪܬܐ، ܐܬܘܪ̈ܝܐ ܠܐ ܓܪܓ ܝܗܒܠܘܢ chance. ܬܘܡܘ ܒܝܬܐ ܫܬܘܩܘܢ. ܓܪܓ ܐܙܠܝ ܐܢܝ ܕܝܢܐ ܚܪܘܦܐ ܐܡܪܝ ܩܐ ܒܪܙܢܝܐ ܪܒܐ ܨܦܝܝ. ܐܕܝܐ ܢܝܢܘܐ ܫܘܠܐ ܕܦܠܛܐ ܡܢ ܐܝܕܘܟ ܕܘܟܢ̈ܐ ܐܚܪ̈ܢܐ، ܝܢ ܡܢ ܒܓܕܕ ܗܡܙܡ ܩܐ ܐܬܘܪ̈ܝܐ ܙܐ ܚܕ ܐܩܠܝܡܐ ܝܬܒ ܕܦܢܘܟܘܢ، ܝܢ ܐܬ ܗܠ ܓܘ ܕܐܗܐ ܐܩܠܝܡܐ ܕܓܢܘܟ ܗܠ ܚܕ ܕܘܟܐ. ܩܐ ܐܕܝܐ، ܗܠ ܕܐܩܠܝܡܐ ܐܬܘܪܝܐ ܝܬܒ. ܚܙܚ ܒܪܙܢܝܐ ܒܬ ܥܒܕ ܠܗ ܡܢܕܝ؟ ܠܐ ܥܒܕ ܠܗ. ܠܐ ܥܒܕ ܠܗ. ܚܙܚ ܒܪܙܢܝܐ ܒܬ ܥܒܕ ܠܗ ܡܢܕܝ؟ ܐܢ ܥܒܕ ܠܗܘܢ ܗܘ ܡܢܕܝ، ܒܩܢܝ ܠܗ ܣܝܡܦܬܝܐ ܕܟܠ ܐܬܪ̈ܘܬܐ ܕܕܘܢܝܐ، ܒܚܒܫܐ ܬܘܪܟܝܐ. ܐܢ ܠܐ ܥܒܕ ܠܗܘܢ، ܒܪܙܢܝܐ ܝܢܐ ܡܩܪܡܢ̈ܐ ܓܘ ܓܪܒܝܐ ܕܥܝܪܩ. ܩܘܪܒܢܘܟܘܢ ܪܓܘܟܘܢ ܐܠܝܣ ܝܠܕܐ، ܘܗܠ ܕܐܗܐ ܫܝܬ ܒܐܬܝܐ ܝܠܗ ܒܫܪܝܬܐ ܒܢܝܢܘܬܝ ܒܬ ܗܘܝ ܠܢ ܐܗܐ ܠܘܡܕܐ ܐܫܘܪܝܐ ܕܝܗܒܠܗ ܡܪܘܚܐ ܓܘ ܛܘܟܝܘ ܝܦܢ، ܬܡܐ ܟܠ ܡܢܕܝ ܒܨܦܐ، ܘܐܫܘܪ̈ܝܐ، ܐܚܢܢ ܦܬܐ ܕܐܬܘܪ̈ܝܐ ܚܒܪܬܐ ܝܠܗ ܒܢܝܢܘܬܝ، ܩܕ ܐܚܢܢ ܝܕܥܐ ܥܝܪܩ، ܘܝܕܥܐ ܟܠ ܥܪܒܝܘܬܐ، ܘܝܕܥܐ ܟܠ ܡܫܠܡܢܘܬܐ ܕܕܘܢܝܐ، ܘܕܘܢܝܐ ܐܚܪܬܐ ܡܫܝܚܝܬܐ ܘܦܘܕܝܬܐ ܫܘܠܐ، ܐܬܘܪ̈ܝܐ ܠܐ ܝܢܐ ܪܗܝܒܝܐ، ܐܬܘܪ̈ܝܐ ܠܐ ܝܢܐ ܩܛܘܠܐ، ܐܝܢܐ ܩܘܪܕܝܐ ܗܠ ܕܗܝ ܨܢܥܬܐ ܝܠܗ، ܩܛܠܐ ܘܓܢܒܬܐ ܘܥܠܕܝܬܐ. ܩܘܪܒܢܘܟܘܢ ܪܓܘܟܘܢ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܫܒܬܐ ܝܠܗ ܒܫܩܠܘ ܒܫܠܡܐ ܘܦܘܫܘܢ ܒܫܝܢܐ.